ପୁଅର୍ ପୁଅ କେନେ ଅଛ ଆସ ହୋ। ହେ ଛୁଆର୍ ବୁଆ କେନେ ଅଛ ଆସ। ଆରେ ବିଦେଶୁ ଆସିଛୁ ଆମେ ତୁମ ଦେଶ। କେନେ ଅଛ ଜଲଦି ଆସ, ତୁମେ ଆମର ପାସ, ହାୟ ରେ ରସ। ଆରେ ମୁଲୁର ମୁଲୁର ହସି ହସି ଆମର ପାସକେ ଘାଏ ଆସ, ହାୟ ରେ ରସ। ଆରେ ବିଦେଶୁ ଆସିଛୁ ଆମେ ତୁମର ଦେଶ। ବିଦେଶୁ ଆସିଛୁ ଆମେ ତୁମର ଦେଶ। କେନେ ଅଛ ପିଲାର ମା, ପିଲାର ବୁଆ ଆସ, ହାୟ ରେ ରସ। ଖାଲି ହାତେ, ଖାଲି ହାତେ ନାଇଁ ଆଇବ। ଅଛ ଛୁଆର ବାପା, ଜଲଦି କରି ତୁମେ ଆସ। ଆରେ ମୁହଁ ଫୁଲେଇ କରି ତୁମେ ଘରେ ନାଇଁ ଲୁକ, ଜଲଦି ଆସ। ଆରେ ପିଲାର ବୁଆ କେନେ ଅଛ ଆସ। ଏ ପିଲାର ମା କେନେ ଅଛ ଆସ। ଏ ପିଲା ଟୋକା କେନେ ଅଛ ଆସ ହୋ, ଡାକୁଛୁ ଆସ ଭାଇ ଆମର ପାସ। ପିଲାର ଦଦାଇ ତୁମେ ଆସ। ଏ ଛୁଆର ଦଦାଇ ତୁମେ ଆସ, ଆସ, ଡାକୁଛୁ ଆମେ ତ ଆସ, ଡାକୁଛୁ ଆମର ପାସକେ ଆସ। ଆରେ ଛୁଆର ଯେତେ ନନା ମାମୁଁ ଅଛ, ଅଜା ଅଛ, ବବା କକା ଅଛ। ଆଚ୍ଛା, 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 ଆଚ୍ଛା। ତ ବାବୁରେ, ଆର୍ ତାର ଖାନଦାନ ସବେ ଆସ। ଏ ତାର ଖାନଦାନ ସବେ ଆସ। ଏ ଆମେ ଡାକୁଛୁ ଧୀରେ ଆସ ରସ, ତମେ ଜଲଦି ଜଲଦି ଆସ। ନାଇଁ ମୁହଁ ଜଲଦି କରି ଆସ, ନାଇଁ ମୁହଁ ଫୁଲେଇ କରି ବସ, ନାଇଁ ମୁହଁ ଫୁଲେଇ କରି ବସ, ଆସ, ଆସ, ଡାକୁଛୁ ଜଲଦି ଆସ। ହଉ ରେ। ହେ, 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 ହେ। ତ ଆମେ ଆମର ମା ମାଉସୀ ମୁକେ, ଆମର କକା ବବାକେ ସମସ୍ତେ ଅନୁରୋଧ କରୁଛୁ ଯେ ସେ ଛୁଆର ଯେତେ ଲାଗେ ଲେସର ଅଛ ସମସ୍ତେ ଆସ ବୋଲିକରି। କାଁ ହେଲା ଯେ ମୁହଁ ଖୁଲି ବୋଲି ବସିଛ? କିଛି ଦେବାର ପଡ଼ବା ବୋଲି ଭାବୁଛ କି କେନ୍ତା ଯେ କିଏ ଜାନିଛେ? ଯଦି ନେଇ ଆସିଲେ ଲେଟ୍ କଲେ ବୋଲେ ବେଶୀ କରି ଟିକେ ଡିମାଣ୍ଡ କରବ। ମୁଇଁ ତ ନେଇ କରିପାରେ, ତମେ ଏକା କର। ତା ବାବୁରେ, ତ ହେ ରଘୁପତି ରେ ରଘୁପତି। ତ ଯେତେ ଛୁଆକେ, ସେ ଛୁଆକେ ଯେତେ ଜୀବନ କରୁଛ, ଯେତେ ଆହତ କରୁଛ, ସେ ଛୁଆର ଲାଗି ସମସ୍ତେ ଆଇବ ଆମର ଠାନେ ନାଚବ। ଯଦି ଆମର ସାଙ୍ଗେ ଆସିକି ନେଇ ନାଚଲ ଟିକେ, ଛୁଆକେ କେତେବେଲେ ନେଇ ଦଉଁ। ଯଦି ସ୍ନେହ ମମତା ଯଦି ଛୁଆ ପାଖରେ ଅଛେ ତମର, ସମସ୍ତେ ଆସିକରି ତାର ସହ ପରିବାର ଆମର ସାଙ୍ଗେ ଟିକେ ନାଚବ। ନିହାତି ଭାବେ। ହେ ରଘୁପତି ରେ ରଘୁପତି, ରଘୁପତି, ରଘୁପତି କନକ ଲତା, ହସି ପଦେ କହନ କଥା, ହସି ପଦେ କହନ କଥା। ଏ ଲାଜ ଲାଜେ ଗୋ ଲାଜେ ଲାଜେ, ଏ ଲାଜ ଲାଜେ ଗୋ ଲାଜେ ଲାଜେ, ଏ ଲାଜେ ଲାଜେ ଲଇ ଯାଉଛେ ମଥା ଗୋ, ନାଇଁ କର, ନାଇଁ କର ଥା। ନାଇଁ କର, ନାଇଁ କର ଥା। ତ କାଏଁ ବୋଲୁଛନ୍? ହେ ଛୁଆ କାଏଁ ବୋଲୁଛେ ତାର ମା ବାପାକେ, ତାର ଲୋକ ଜନକେ? तेरी चाहत से मिला है मुझे, तोहफा प्यार का। ତାର ମା ବାପା, ବାବୁରେ, ଛୁଆକେ ଦେଖୁଥିଲେ ତାର ମା ବାପାର ଛାତି ଫୁଲି ଯାଉଥିସି। ସେ ଛୁଆର ମୁହଁକେ ଟିକେ ଦେଖୁଥିଲେ କାଏଁ ବୋଲୁଛନ୍ ତାର ମା ବାପା? तेरी चाहत से मिला है मुझे एक तोहफा प्यार का, एक तोहफा प्यार का। ଏ ରଙ୍ଗବତୀ ରେ ରଙ୍ଗବତୀ, ଏ ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହନ କଥା। ରାନୀ ସାଙ୍ଗେ ଗୁଥି ଦେମି। ରଙ୍ଗବତୀ, ରଙ୍ଗବତୀ। ହେ ରଙ୍ଗବତୀ ରେ ରଙ୍ଗବତୀ, ହେ ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହନ କଥା। ନାଇଁ ନାଚଲେ କାହାକେ ନାଇଁ କହୁଁ, ସମସ୍ତେ ଟିକେ ନାଚବେ, ତାପରେ ଛୁଆକେ ଛାଡ଼ମୁ। ତ ବାବୁ ହୋ, ଆରେ ଇ ଆଖି ଦେଖିଛେ କେତେ ସପନ, ଆହା ମଗନ ଯିବ ଜୀବନରେ। ହୋ, ଦେଖିଛେ କେତେ ସପନ, ଆହା ମଗନ ଯିବ ଜୀବନରେ। ମଲି ମଲି ମହକନରେ, ମଲି ଫୁଲ ମହକନରେ, ମଲି ଫୁଲ ମହକନ, ଆହା ମଗନ କେଡ଼େ ମିଲନ ଯିବ ଜୀବନରେ। ହେ, ଆହା ମଗନ କେଡ଼େ ମିଲନ, ଛନ ଛନ ହେସି ମନ। ଜୁଇ ଯାଇ ସତ ଅପରାଜିତା, ଜୁଇ ଯାଇ ହେନା ଅପରାଜିତା, ଯୁଗେ ଯୁગે ଧନ ରହୁଛେ କଥା। ରଙ୍ଗବତୀ, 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 ରଙ୍ଗବତୀ। ହେ, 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 ହେ। ତ ବାବୁ ହୋ, ଆଜି କାଣା ହେଇଛେ ଜାଣିଛ? ସେ ଛୁଆର ବାପା ଗୁଟେ ପଇସା ବାଲା, ସେ ମୋର୍ ବହେନକେ ପାଇଛନ୍। ସେଥିର୍ ଲାଗି ଆଜି ଗୁଟେ ଗୀତ ଗାମା, ଗୁଟେ ପଇସା ବାଲା ଗୀତ, ଯେନ୍ଟା କି ଆଜ୍ଞା ପାଇଛନ୍, ସେଥିର୍ ଲାଗି ଆଜି ଟିକେ ଭଲ୍ କରି ମିଠା ମିଠି ଖୁଆବାର୍ ଲାଗି ଚେଷ୍ଟା କରବେ। ହଁ, ହଁ, ଆଜ୍ଞା, ଓଏସ୍ ଅଛନ୍। ତ ଆଜ୍ଞାର ମା ବାପା ପଚରୁଛନ୍ କାଁ ବୋଲିକିରି ବାବୁକେ? ତ ବାବୁ କହୁଛନ୍ କାଁ ବୋଲିକିରି? ଏ ମୋର୍ ମା କହୁଛେ କାକେ କହ ପସନ୍ଦ କଲୁ କା? ଏ ମୋର୍ ବୁଆ କହୁଛେ କୁଆଁରା ହେଇ ରହିଯିବୁ କା? ପାଇମି ବୋଲି ମାଝି ଗୁଟେ ଜପୁଛେ ମୁଇଁ ତୋର ନାଁ। ସତେ ଜପିଛ, ଆଜି ପାଇସାରିଛ। ହେ ଭଗବାନ, ହାୟ ରେ ଭଗବାନ, ଗୁଦୁଲ ଗାଦୁ ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହାୟ ରେ ଭଗବାନ, ଏନ୍ତା ପଇସା ବାଲା ଘଇତା ଗୁଟେ ଦିଅ ଭଗବାନ। ନେନା ରେ, ତୁ ହିଁ ବୁରା, ତୁଝସେ ବୁରା ନା କୋଇ। ନैना रे नैना, मुझसे लड़ाना। ତ କାଏଁ ବୋଲୁଛ? ଏ ମୋର୍ ମା କହୁଛେ କାକେ କହ ପସନ୍ଦ କଲୁ କା? ଏ ମୋର୍ ବୁଆ କହୁଛେ କୁଆଁରା ହେଇ ରହିଯିବୁ କା? ଏ ମୋର୍ ମା କହୁଛେ କୁଆଁର ହେଇ ଘର କଲୁ କା, ଏ ମୋର୍ ମା କହୁଛେ କୁଆଁର ହେଇ ରହିଯିବୁ କା। ପାଇମି ବୋଲି ମାଝି ଗୁଟେ ଜପୁଛେ ମୁଇଁ ତୋର ନାଁ। ହେ ଭଗବାନ, ହାୟ ରେ ଭଗବାନ, କୁଦୁରୁ କାଦୁରୁ ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହାୟ ରେ ଭଗବାନ, ଏ ପଇସା ବାଲା, ଏ ପଇସା ବାଲା ମାଝି ଗୁଟେ ଦିଅ ଭଗବାନ। ତ ଆଜ୍ଞା, କିଛି କି ନାଇଁ, ବାର ବାର କେନ୍ତା ଖୁସିରେ ରହେମୁ ବୋଲେ, ଟିକେ ଭୁସ୍କି ହେଲେ ବି ଚଲବା, ଟିକେ କାଲି ହେଲେ ବି ଚଲବା, କାଲି ଗୁରି ଥି କାଣା ଅଛେ, ଯଦି ପଇସା ବାଲି ମତେ ମିଲବା, ପଇସା ବାଲି ଯଦି ମିଲବା। ଟିକେ ପତଲି ହେଲେ ବି ଚଲବା, ଟିକେ ମୁଟି ହେଲେ ବି ଚଲବା, କାଲି ଗୁଡ଼ି ଥି କାଟା ଅଛେ, ଯଦି ପଇସା ବାଲା ଯଦି ମିଲବା, ପଇସା ବାଲି ଯଦି ମିଲବା, ଯଦି ସବୁବେଲେ ମିଲବା। ହେ ଭଗବାନ, ହାୟ ରେ ଭଗବାନ, ପଇସା ବାଲା ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହାୟ ରେ ଭଗବାନ, ଗୁଦୁଲ ଗାଦୁଲ ମାଝି ଗୁଟେ ଦିଅ ଭଗବାନ। ମୋର୍ ଧନ ରତନ, ମୋର୍ ଧନ ନୀଳ ରତନ। ଏ ଧନ, ଲୁକିଛୁ କେନ? ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ହେ ରେ କାହ୍ନୁ, ଲୁକିଛୁ କେନ? ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ଏ ଧନ ଆରେ ଆରେ। ଏ ଧନ ଆରେ ଆରେ। ଏ ଧନ ଆରେ ଆରେ। ଏ ସୁନା ଆରେ ଆରେ। ଆରେ ଧନ, ଲୁକିଛୁ କେନ? ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ହେ ରେ ଧନ, ଲୁକିଛୁ କେନ? ହେ ରେ କାହ୍ନୁ, ଲୁକିଛୁ କେନ? ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ଏ ଧନ ଆରେ ଆରେ। ଏ ଧନ ଆରେ ଆରେ। ଆରେ ଧନ, ଲୁକିଛୁ କେନ? ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ହେ ଗଲାର ହାର ମୁରଲୀଧର, ହେ ଗଲାର ହାର ମୁରଲୀଧର, ତୋର ଲୁକୁଲୁକାନି ମୁଇଁ ଜାନି ଗଲି ନ। ମୋର୍ ଧନ ନୀଳ ରତନ। ମୋର୍ ଧନ ନୀଳ ରତନ। ଆରେ କାହ୍ନୁ, ଲୁକିଛୁ କେନ? ମୋର୍ ଧନ ନୀଳ ରତନ। ମୋର୍ ଧନ ନୀଳ ରତନ। ବାବୁ, ଆର୍ କାଣା ହେଇଛେ ଜାଣିଛ? ଆରେ କାହେ ଲାଜ କଲ ତନୁ ଆସଲା ନାଇଁ, ଆସଲା ନାଇଁ, ଆସଲା ନାଇଁ। ଆରେ କଥା ଦେଇଥିଲା ମୋର୍ ଜୀବନ ଧନ ମୋର୍, ଧନ ମୋର୍, କେଶବ ମୁରଲୀଧାରୀ। ଆର୍ କାହେ ଲାଜ କଲ କାହ୍ନୁ, ଦେଲ ପାସିରି, ଦେଲ ପାସିରି। ଆର୍ କଥା ଦେଇଥିଲା ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କାହେ ଲାଜ ଆରେ କାହେ ଲାଜ କାହ୍ନୁ ଆସଲା ନାଇଁ, ଆସଲା ନାଇଁ, ଆସଲା ନାଇଁ। ଆର୍ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ତ ବାବୁରେ, କାଏ ବୋଲୁଛନ୍? ଆରେ ଗୁନ୍ଥିଥିଲି ମଲି ଫୁଲ ହାର ସେ ଶ୍ୟାମ ଘନ, ମଖାମି ବାସ ଚନ୍ଦନ ମୋ ଶ୍ୟାମ ଘନ। ମୋର ଶ୍ୟାମ ଘନ। ଦେଖୁଛେ। ଦେଖୁଛେ। ଦେଖୁଛେ କେବେ କାହ୍ନୁ ଆସବା ବୋଲି, ଆସବା ବୋଲି, ଆସବା ବୋଲି। ଆର୍ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍ ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆର୍ କଥା ଦେଇଥିଲେ। बोल वृंदावन बिहारी लाल की। ହଁ ଦର୍ଶକ ବନ୍ଧୁ, ଆମର ସୁଶୀଲ ଆଜ୍ଞା ଘର ଛୁଆ ଅନିଶ ବୋଲିକରି ତାକର ନାଁ। ତ ସେଇ ଛୁଆର ବାର୍ଥଡେ ଉପଲକ୍ଷେ ଏଇ ହରିଦିଲ ମିଶ୍ର ଦଣ୍ଡ ନୃତ୍ୟଟା ଆପଣମାନେ ଦେଖିବାକୁ ପାଉଥିଲେ। ହଁ ଦର୍ଶକ ବନ୍ଧୁ, ଯାହା ବି ଆମର ଭୁଲ କି ଥିବା ଆଜ୍ଞାମାନେ କ୍ଷମା କରବେ, ଆଉ ଏ ଦଣ୍ଡକେ ଦେଖିକରି ଉପଭୋଗ କରବେ। ଧନ୍ୟବାଦ। ଆଉ ଯେଉଁ ଶିଶୁପୁତ୍ର କିମ୍ବା ଶିଶୁକନ୍ୟାଙ୍କର ଉପଲକ୍ଷରେ ଆମର ପ୍ରୋଗ୍ରାମ ଆସିଥିଲା ହରିଦିଲ ମା ଭବାନୀ ମିକ୍ସଚର, ସେ ବାଳୁତ ଶିଶୁମାନଙ୍କର ମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବଲ ନନ୍ଦୀ କବାର, ତାଙ୍କର ଘରର ସପରିବାର ଖୁସିରେ ରହିଥାନ୍ତୁ ବଲ ନନ୍ଦୀ ହରି ବୋଲ। ତାଙ୍କର ଚଳାବାଟରେ ପୁଷ୍ପବୃଷ୍ଟି ହୋଇଥାନ୍ତୁ ବଲ ନନ୍ଦୀ କବାର, ତାଙ୍କର ଯୁଗ ଯୁଗରେ ଉନ୍ନତି ହୋଇଥାନ୍ତୁ ବଲ ନନ୍ଦୀ କବାର।